ທ່ານຜູ້ຊົມ ຄລິບນີ້ມາເບິ່ງ ຖ່າຍຄລິບແທ້ງນ້ຳໃຫ້ທ່ານຜູ້ຊົມ ຊ່ອງຢູທູບ ວັນນິຄົມແຊນແນວ ພະລັງບໍວອນ ຊຸມຊົນຄຸນນະທຳ ໄດ້ເບິ່ງແທ້ງບໍ່ພັກນ້ຳ ທ່ານຜູ້ຊົມ ແທ້ງບໍ່ພັກນ້ຳຂອງກົມຊົນລະປະທານ ລະບົບທໍ່ ນີ້ເປັນບໍ່ພັກ ທ່ານຜູ້ຊົມ ນີ້ບໍ່ພັກນ້ຳ ສູບນ້ຳມາແລ້ວກໍຊິໃສ່ແທ້ງ ແລ້ວກໍປ່ອຍລົງຫ້ວຍ ນີ້ປ່ອຍລົງຫ້ວຍ ປ່ອຍລົງຫ້ວຍ ນີ້ເພິ່ນມາຕັ້ງແທ້ງໄວ້ກ່ອນ ນີ້ສູງ 8 ເມັດ 8 ເມັດເຄິ່ງ ນີ້ 8 ເມັດເຄິ່ງ ອີກຊັ້ນໜຶ່ງ ທ່ານຜູ້ຊົມ ຕໍ່ອີກຊັ້ນໜຶ່ງ ນີ້ໄດ້ສີ່ຊັ້ນເຄິ່ງແລ້ວ ອີກຊັ້ນໜຶ່ງຊິໄດ້ຫ້າຊັ້ນ ຫ້າຊັ້ນເຄິ່ງ ລວມແລ້ວກໍຊິເປັນ 8 ເມັດ 8 ເມັດ ນີ້ມາເບິ່ງຂໍ້ຕໍ່ ທ່ານຜູ້ຊົມ ນີ້ມາເບິ່ງຂໍ້ຕໍ່ ຂໍ້ຕໍ່ແທ້ງນ້ຳ ຂໍ້ຕໍ່ໃສ່ແທ້ງນ້ຳ ທ່ານຜູ້ຊົມ ຂໍ້ຕໍ່ແທ້ງນ້ຳ ຂໍ້ຕໍ່ແທ້ງນ້ຳ ພີ່ໄປຖ່າຍມາຈາກພຸ້ນ ຖ່າຍມາທາງພາບທາງນີ້ ນີ້ຂໍ້ຕໍ່ແທ້ງນ້ຳ ທ່ານຜູ້ຊົມ ນີ້ເປັນຂໍ້ຕໍ່ ໃຫ້ພີ່ນ້ອງທ່ານຜູ້ຊົມໄດ້ເບິ່ງ ຂໍ້ຕໍ່ແທ້ງນ້ຳ ນີ້ແທ້ງນ້ຳ ອັນນີ້ເປັນບໍ່ພັກນ້ຳ ເປັນບໍ່ພັກນ້ຳ ເປັນໂຄງການຊົນລະປະທານລະບົບທໍ່ ຈະເປັນຮູບຮ່າງຈັ່ງໃດ ມາຖ່າຍຄລິບໃຫ້ເບິ່ງອີກ ທ່ານຜູ້ຊົມ ຖ່າຍຄລິບລົງຊ່ອງຢູທູບ ຖ່າຍຄລິບລົງຊ່ອງຢູທູບໃຫ້ທ່ານຜູ້ຊົມໄດ້ເບິ່ງ ໄດ້ເບິ່ງເລື້ອຍໆ ໄດ້ເບິ່ງເລື້ອຍໆ ວ່າຊິເປັນລັກສະນະຈັ່ງໃດ ເພິ່ນຊິຝັງທໍ່ມາຈັ່ງຊີ້ ເພິ່ນຊິຝັງທໍ່ ຝັງທໍ່ໃສ່ຫັ້ນ ທ່ານຜູ້ຊົມ ນີ້ ຊິຝັງທໍ່ຂຶ້ນ ທໍ່ຂຶ້ນໄປໃສ່ພຸ້ນ ສູບຂຶ້ນໄປໃສ່ພຸ້ນ ສູບຂຶ້ນໄປໃສ່ພຸ້ນ ນີ້ ເພິ່ນຊິຝັງທໍ່ມາຊື່ນີ້ ແລ້ວກໍຕໍ່ໃສ່ພຸ້ນ ນີ້ເປັນ ນີ້ກໍເພິ່ນກໍຕໍ່ ຢູ່ປະມານເມັດ 20 ເມັດ 20 ເມັດ 20 ອາດຕະມາກໍສູງເມັດ 80 ແລ້ວນີ້ ປະມານອັນນີ້ 2 ເມັດ ເມັດກວ່າ ທ່ານຜູ້ຊົມ ນີ້ 2 ເມັດກວ່າ ນີ້ພາທ່ານຜູ້ຊົມມາເບິ່ງແທ້ງເກັບນ້ຳ ແທ້ງບໍ່ພັກນ້ຳ ທ່ານຜູ້ຊົມ ນີ້ ບໍ່ພັກນ້ຳ ບໍ່ພັກນ້ຳ ນີ້ບໍ່ພັກນ້ຳ ໄປຍ່າງອ້ອມມາເພຍ ຖ່າຍອ້ອມໄປເພິ່ນເດ້ ແທ້ງພັກນ້ຳ ແທ້ງພັກນ້ຳ ນີ້ເປັນຂອບເຫຼັກ ທ່ານຜູ້ຊົມ ຂອບເຫຼັກເພື່ອວ່າບໍ່ໃຫ້ແທ້ງມັນດຸ້ງ ບໍ່ໃຫ້ແທ້ງດຸ້ງ ບໍ່ໃຫ້ແທ້ງດຸ້ງ ທ່ານຜູ້ຊົມ ນີ້ ບໍ່ໃຫ້ແທ້ງມັນດຸ້ງ ບໍ່ໃຫ້ແທ້ງອັນນັ້ນອອກມາ ຖ່າຍແທ້ງເບິ່ງ ຍ່າງໄປເລີຍ ອ້ອມໄປພຸ້ນ ນ້ອງພີ ຍ່າງ ນັ້ນລະ ນີ້ແທ້ງນ້ຳ ມັນຊິຕິດໂລໂກ້ໄວ້ ໂລໂກ້ກົມຊົນໄວ້ ທ່ານຜູ້ຊົມ ນີ້ ເປັນແທ້ງນ້ຳ ແຕ່ຄົນຂຶ້ນອັນນີ້ກໍໄດ້ເດີ ນີ້ ທ່ານຜູ້ຊົມ ຢຽບນີ້ ຂຶ້ນນີ້ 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 ນີ້ເປັນບັນໄດຂຶ້ນ ບັນໄດຂຶ້ນ ທ່ານຜູ້ຊົມ. ບັນໄດຂຶ້ນ ທ່ານຜູ້ຊົມ ຍ່າງຖອຍຫຼັງໄປມຸມໃກ້ໆ ຖ່າຍມາພີ້ກໍໄດ້ ນັອດເບິ່ງ ນັອດເບິ່ງ ນີ້ ໂອ້ ກາວໃສ່ກາວໃໝ່ເດີ ທ່ານຜູ້ຊົມ ນີ້ ຈັບບໍ່ໄດ້ເລີຍນີ້ ແຫຼວເລີຍນີ້ ແຫຼວເລີຍນະ ທ່ານຜູ້ຊົມ ແຫຼວ ແຫຼວ ທ່ານຜູ້ຊົມ ນີ້ ເປັນແທ້ງນ້ຳ ເປັນບໍ່ພັກນ້ຳ ໂຄງເຫຼັກ ໂຄງເຫຼັກ ທ່ານຜູ້ຊົມ ໂຄງເຫຼັກ ໂຄງເຫຼັກ ທ່ານຜູ້ຊົມ ໂຄງເຫຼັກ ໂຄງເຫຼັກ ທ່ານຜູ້ຊົມ ເພິ່ນນັອດຫຼາຍໆ ນັອດເພິ່ນເອົາໄວ້ ມີຜູ້ມານອນເຝົ້າບໍ່ນໍນີ້ ຄົນກໍມາລັກໂຄງເຫຼັກອະ. ນີ້ມາເບິ່ງດ້ານໃນທ່ານຜູ້ຊົມ ມາເບິ່ງດ້ານໃນ ມາເບິ່ງດ້ານໃນ. ເອົາ ເບິ່ງດ້ານໃນທ່ານຜູ້ຊົມ ດ້ານໃນ ດ້ານໃນເປັນຈັ່ງໃດ? ໂອ້ ສຽງກ້ອງເລີຍທ່ານຜູ້ຊົມ ສຽງກ້ອງເລີຍພີ້. ເພິ່ນກໍຊິຍົກຂຶ້ນ ເພິ່ນຊິໃຊ້ໄຮໂດຣລິກຍົກຂຶ້ນເດີທ່ານຜູ້ຊົມ. ນີ້ ນີ້ແມ່ນຈັບເຫຼັກໄວ້ແລ້ວນີ້ ເພິ່ນຊິຍົກໄຮໂດຣລິກ ຍົກໄຮໂດຣລິກຂຶ້ນ ຍົກໄຮໂດຣລິກຂຶ້ນ ຍົກໄຮໂດຣລິກຂຶ້ນທ່ານຜູ້ຊົມ. ນີ້ ເພິ່ນຊິຍົກຂຶ້ນແລ້ວເພິ່ນຊິຕໍ່ ຍົກສູງຂຶ້ນ ສູງຂຶ້ນ ເພິ່ນກໍຊິຕໍ່ ຕໍ່ຂຶ້ນ ຕໍ່ຂຶ້ນ ຕໍ່ຂຶ້ນ. ນີ້ຊັ້ນທີສີ່ແລ້ວ ອີກຊັ້ນໜຶ່ງ. ເສັ້ນຜ່າສູນກາງ 13 ເມັດ 12 ເມັດ ຊິແມ່ນບໍ່? ລອງຄ່າວໆເບິ່ງ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 15 ເມັດ 15 ເມັດ 14 15 ເມັດ ເສັ້ນຜ່າສູນກາງ 12 ເມັດ 13 ເມັດ ທ່ານຜູ້ຊົມ. ນີ້ເພິ່ນກໍຊິເອົາໄຮໂດຣລິກຍົກຂຶ້ນເດີທ່ານຜູ້ຊົມ. ມື້ອື່ນ ຖ້າມື້ອື່ນມີເວລາມາເບິ່ງ ກໍຊິມາເຮັດ ມາເບິ່ງ ມາເບິ່ງເພິ່ນຍົກ ມາເບິ່ງເພິ່ນຍົກ ມາເບິ່ງເພິ່ນຍົກທ່ານຜູ້ຊົມ. ນີ້ບັນຍາກາດທາງໃນ ທາງໃນ ເອົາ ເພິ່ນປ່ອງ ທາງເພິ່ນປ່ອງທ່ານຜູ້ຊົມ ປ່ອງເບິ່ງນ້ຳ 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 ເປີດຝາເບິ່ງນ້ຳວ່ານ້ຳເພື່ອຮອດໃສ ປ່ອງລະບາຍອາກາດ ນີ້ປ່ອງລະບາຍອາກາດ ວ່ານ້ຳຮອດໃສ ເພິ່ນກໍຊິຮູ້ຈັກໝ່ອງທ່ານຜູ້ຊົມ. ນີ້ ນ້ຳໄດ້ເຂົ້າໝ່ອງຫັ້ນ ນ້ຳອະທ່ານຜູ້ຊົມ. ນີ້ ນ້ຳໄດ້ເຂົ້າໝ່ອງນີ້ ນີ້ຕໍ່ທໍ່ລົງມານີ້ ປືດ ນີ້ ເພິ່ນນ້ຳລົ້ນໄປອອກພຸ້ນ ວ່າຊັ້ນນີ້ ເພິ່ນກໍຊິຕໍ່ທໍ່ ທໍ່ອອກທາງໃຕ້ ນ້ຳຊິອອກໝ່ອງນີ້. ນີ້ຫ້ອຍເພິ່ນອັດໂຟມໝົດແລ້ວນີ້ ມຸງຫຼັງຄາອັດໂຟມມາໝົດແລ້ວ. ມາທາງນີ້ ອອກມາທາງນອກທ່ານຜູ້ຊົມ ເອົາແລ້ວ ຮ້ອນແລ້ວ ຮ້ອນແລ້ວທ່ານຜູ້ຊົມ. ເບິ່ງບັນໄດ ນີ້ບັນໄດຊິຂຶ້ນໄປເບິ່ງອັນ ຂຶ້ນບັນໄດທ່ານຜູ້ຊົມ ບັນໄດເພິ່ນຊິຂຶ້ນໄປ ໄປເບິ່ງ ໄປເບິ່ງເທິງໆເດີ ເບິ່ງເທິງໆ ຂຶ້ນນີ້ ບັນໄດຂຶ້ນໄປ ບັນໄດຂຶ້ນໄປທ່ານຜູ້ຊົມ. ນີ້ ໄດ້ຂຶ້ນໄປເບິ່ງ ເປີດຝາເບິ່ງພຸ້ນ ເປີດຝາ ເປີດຝາເບິ່ງ. ນີ້ກໍເປັນແທ້ງນ້ຳທີ່ ຖັງນ້ຳທີ່ບໍ່ພັກນ້ຳ ນີ້ກໍນີ້ສູດຄອງເຂົ້າມາ ເຮັດທໍ່ມາພັກໄວ້ທ່ານຜູ້ຊົມ. ນີ້ກໍບັນໄດຂຶ້ນໄປເບິ່ງ ເວລາສູບນ້ຳໃສ່ກໍຊິເຕັມບໍ່ເຕັມກໍຊິຮູ້ຈັກເດີທ່ານຜູ້ຊົມ. ນີ້ ຮູ້ຈັກ ຮູ້ຈັກ. ນີ້ກໍຍົກຂຶ້ນ ເພິ່ນຊິຍົກຂຶ້ນ ຍົກຂຶ້ນ ຍົກຂຶ້ນ ແລ້ວກໍໃຫ້ເຫັນອີກຕໍ່ໄປ. ກ່ອງເຫຼັກ ກ່ອງຊຽງໃໝ່ຊຽງມື ນີ້ກ່ອງຊຽງໃໝ່ຊຽງມື. ອັນກ່ອງຄລິບນີ້ກໍ ຊຽງໃໝ່ຊຽງມື. ມາເບິ່ງທາງພີ້ ສະມຸມພີ້ທ່ານຜູ້ຊົມ. ນີ້ ເພິ່ນຊິຕໍ່ທໍ່ລົງມານີ້ ຕໍ່ທໍ່ລົງມານີ້ທ່ານຜູ້ຊົມ. ເຮັດທໍ່ວາວລົງນ້ຳມັນມານີ້ ເຮັດວາວລົງມານີ້ ມັນລົງມາ ລົງມາຫ້ວຍນີ້ທ່ານຜູ້ຊົມ. ນີ້ ມັນຊິລົງມາຫ້ວຍນີ້ ວາວນ້ຳເປີດລົງນີ້ ເປີດລົງນ້ຳລົງນີ້ ເປີດນ້ຳລົງໄຫຼໄປພຸ້ນ ໄຫຼລົງນ້ຳພຸ້ນ. ທາງນີ້ກໍເປີດໄປໄດ້ ນີ້ ພີ້ກໍເປີດໄປໄດ້ ພີ້ກໍເປີດໄປໄດ້ທ່ານຜູ້ຊົມ. ຖ້າເຕັມຫ້ວຍນີ້ກໍ ຖ້າເຕັມຫ້ວຍນີ້ກໍເປີດເຂົ້າຝັ່ງທາງພຸ້ນ ນາຝັ່ງທາງພຸ້ນກໍໄດ້ ນາຝັ່ງທາງນີ້ກໍໄດ້ ໄຫຼລົງໄປພຸ້ນ ສອງຝັ່ງຫ້ວຍ. ສອງຝັ່ງຫ້ວຍເລີຍທ່ານຜູ້ຊົມພຸ້ນ ສອງຝັ່ງຫ້ວຍໄດ້. ພຸ້ນສະຖານີສູບນ້ຳທ່າວັງມະເກຍໄປທາງພຸ້ນ ບໍ່ຕ້ອງໄດ້ຍາດນ້ຳກັນອີກແລ້ວບັດທີນີ້. ຮັບຜິດຊອບທາງນີ້ ຮັບຜິດຊອບທາງນີ້ ສະຖານີຮັບຜິດຊອບທາງນີ້ ບໍ່ໄດ້ຍາດນ້ຳກັນ. ຈີ່ທ່າວັງມະເກຍເອົາຮອດອ່າວພີ້ເບິດບັດນີ້ ຖ້າມີແທ່ງນີ້ຕົວນີ້ແລ້ວກະ ທາງພີ້ຮັບຜິດຊອບ ທາງນີ້ຮັບຜິດຊອບທ່ານຜູ້ຊົມ. ຮັບຜິດຊອບອ່າວນີ້ເບິດເລີຍ 1,000-2,000 ກວ່າໄຮ່ ເປັນ 1,000-2,000 ໄຮ່ທ່ານຜູ້ຊົມ. ນີ້ແຖວນີ້ກໍຊິໄດ້ຮັບນ້ຳ ນີ້ກໍປະໂຫຍດໃຫ້ພີ່ນ້ອງຊາວນາຕຳບົນໜອງບົວບານໄດ້ໃຊ້ນ້ຳເພື່ອການກະເສດ ເພື່ອການກະເສດເຮັດນາໃນໜ້າແລ້ງ ຫຼື ຝົນຖິ້ງຊ່ວງ. ປີນີ້ຄອຍເບິ່ງທ່ານຜູ້ຊົມ ຊິໄດ້ໃຊ້ນ້ຳທັນບໍ່? ໜ້າແລ້ງມາປີນີ້ຊິໄດ້ໃຊ້ນ້ຳທັນບໍ່? ຄອຍເບິ່ງ. ຄລິບນີ້ກໍຝາກທ່ານຜູ້ຊົມຊ່ອງຢູທູບ ວັນດີຄົມແຊນແນວ ພະລັງບໍວອນ ຊຸມຊົນຄຸນນະທຳ. ຖ້າຊອບກໍກົດໄລ້ ກົດແຊ ກົດຊັບສະໄຄຣບ໌ ກົດຕິດຕາມ ໃຫ້ກຳລັງໃຈທາງຊ່ອງຢູທູບ ວັນດີຄົມແຊນແນວເດີ ພີ່ນ້ອງທ່ານຜູ້ຊົມ. ຄລິບນີ້ກໍຂໍຍຸຕິໄວ້ພຽງແຄ່ນີ້ກ່ອນ ຂໍຈະເລີນພອນ. ປິດ ຕໍ່ຈາກຄລິບທີ່ແລ້ວ ຄລິບນີ້ກໍມາເບິ່ງເພິ່ນຕໍ່ແທ່ງນ້ຳທ່ານຜູ້ຊົມ ຕໍ່ທໍ່ພັກນ້ຳ ຕໍ່ແທ່ງພັກນ້ຳ ຖັງພັກນ້ຳ ເປັນຖັງໃຫຍ່ ຖັງເຫຼັກໃຫຍ່ທ່ານຜູ້ຊົມນີ້ ເປັນຖັງເຫຼັກໃຫຍ່ ເປັນຖັງເຫຼັກໃຫຍ່ ເປັນບໍ່ພັກນ້ຳໄວ້ໃນໂຕ ຊິສູບນ້ຳມາຈາກບຶງລະຫານ ແລ້ວມາພັກ ແລ້ວກໍປ່ອຍລົງຫ້ວຍ ປ່ອຍລົງຫ້ວຍຍາງທ່ານຜູ້ຊົມ. ນີ້ຖັງສູງ 8 ເມັດ ເພິ່ນຊິຕໍ່ຂຶ້ນອີກຊັ້ນໜຶ່ງ ເພິ່ນມີຫ້າຊັ້ນ ໄດ້ສີ່ຊັ້ນແລ້ວ ໄດ້ສີ່ຊັ້ນແລ້ວທ່ານຜູ້ຊົມ ອີກຊັ້ນໜຶ່ງ ໄດ້ສີ່ຊັ້ນແລ້ວ ອີກຊັ້ນໜຶ່ງ ອີກຊັ້ນໜຶ່ງ ອີກຊັ້ນໜຶ່ງກໍຄົງຊິແລ້ວ ອີກຊັ້ນໜຶ່ງຄົງຊິແລ້ວ ອີກຊັ້ນໜຶ່ງຄົງຊິແລ້ວ. ກໍມາຕິດຕາມເບິ່ງ ວ່າງໆກໍລົງມາຕິດຕາມຊ່າງເພິ່ນເຮັດທ່ານຜູ້ຊົມ. ລາງເທື່ອກໍລົງໄປເຄຍພື້ນທີ່ໃຫ້ເພິ່ນ ໃຫ້ພວກຊ່າງພັນນາພັນໄຮ່ ຜູ້ໃດກໍເພິ່ນຢາກໄດ້ວາວນ້ຳກໍຫາຢູ່ແດນກັນ ກໍວາວໄວ້ແດນກັນ ວາວໄວ້ແດນກັນທ່ານຜູ້ຊົມນີ້ ວາວໄວ້ແດນກັນກໍໄດ້ເຫັນ ໄດ້ນ້ຳແບ່ງກັນ. ນີ້ກໍ ນີ້ຕໍ່ຊັ້ນທີຫ້າ ຊັ້ນທີຫ້າທ່ານຜູ້ຊົມ ຕໍ່ຊັ້ນທີຫ້າກໍຊິສູງກວ່ານີ້. ນີ້ກໍສ່ຳປາຍໄມ້ ສ່ຳປາຍບັກຂາມແລ້ວ ນີ້ສູງກວ່າປາຍຕົ້ນຄູນແລ້ວ ສູງກວ່າປາຍຕົ້ນຄູນແລ້ວ ສູງກວ່າປາຍຕົ້ນຄູນແລ້ວ ສູງກວ່າປາຍຕົ້ນຄູນແລ້ວ. ນີ້ ມື້ນີ້ກໍບັນຍາກາດລົມເຢັນດີ ລົມເຢັນໆ ທ່ານຜູ້ຊົມ ມາທົ່ງນາເດີ ມາຢູ່ເປັນຢູ່ຮົ່ມທົ່ງນາ ລົມເຢັນໆ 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 ໃນທົ່ງນາ. ລົມເຢັນໆ ນີ້ກໍເພິ່ນກໍເຮັດໄປເລື້ອຍໆ ນັ່ງພັກຮ້ອນເຊົາເມື່ອຍຢູ່ທີ່ ໂອ້ ໂຈມ ພັກຮ້ອນເຊົາເມື່ອຍ ເບິ່ງເພິ່ນເຮັດຕົວນັ້ນ ຊ່າງເຮັດ ແດດກໍລົມຍາມມື້ແລງແລ້ວ 4 ໂມງແລງ 5 ໂມງແລງແລ້ວ 4-5 ໂມງແລງແລ້ວ ນີ້ກໍ 5 ໂມງແລງ ມາເບິ່ງນຳເພິ່ນ ນຳຊ່າງເພິ່ນນີ້ ມາເຮັດຈັ່ງໃດ ເພິ່ນເຮັດ ບາງຄົນກໍບໍ່ ເອັຟຊີບໍ່ທັນໄດ້ເຂົ້າໃຈເດີທ່ານຜູ້ຊົມນີ້ ວ່າເພິ່ນເຮັດຈັ່ງໃດ ວ່າເພິ່ນເຮັດຈັ່ງໃດ ເອັຟຊີກໍບໍ່ເຂົ້າໃຈ ບໍ່ເຫັນຈັກເທື່ອ ເປັນເທື່ອແລກຂອງຕຳບົນໜອງບົວບານກໍວ່າໄດ້ ທີ່ເປັນສະຖານີທໍ່ພັກນ້ຳຈັ່ງຊີ້ ສະຖານີຕຳບົນໜອງບົວບານເປັນເທື່ອແລກ. ເທື່ອແລກແຫກໝານ ຊິໄດ້ເຫັນລັກສະນະຊົນລະປະທານແບບເປັນມີທໍ່ພັກນ້ຳ ເອົາສູບຈາກທີ່ຕ່ຳຂຶ້ນທີ່ສູງ ແລ້ວກໍປ່ອຍລົງທີ່ຕ່ຳ ປ່ອຍລົງທີ່ຕ່ຳ ສູບຈາກທີ່ຕ່ຳຂຶ້ນລົງທີ່ສູງ ແລ້ວກໍປ່ອຍລົງທີ່ຕ່ຳ ນີ້ ລົງທີ່ຕ່ຳ ລັກສະນະຈັ່ງຊີ້. ຄລິບນີ້ຖ້າທ່ານຜູ້ຊົມ FC ຊ່ອງຢູທູບ ວັດນິຄົມ Channel ພະລັງບໍວອນ ຊຸມຊົນຄຸນນະທຳ ຖ້າຊອບກໍກົດໄລ້ ກົດແຊ ກົດຕິດຕາມທາງຊ່ອງຢູທູບ ວັດນິຄົມ Channel ໃຫ້ນຳອາດຕະມາແດ່ເດີ. ຄລິບນີ້ຂ້ອຍຂໍຍຸຕິໄວ້ພຽງແຄ່ນີ້ກ່ອນ ຂໍຈະເລີນພອນ.